ܒܢܝ̈ ܐܘܡܬܢ ܣܘܓܘܠ، ܫܝܢܐ ܘܫܠܡܐ ܡܢ ܡܪܢ ܡܫܝܚܐ ܙܝܕܝ ܐܠܘܟܘܢ. ܟܕ ܗܕܝܪܐ ܝܬܘܢ ܠܚܙܝܐ ܠܐܗܐ ܚܘܪܙܐ ܪܘܚܢܝܐ، ܗܘ ܕܦܝܫܐ ܝܠܗ ܡܘܪܝܙܐ ܒܡܫܬܐܠܢܘܬܐ ܕܥܕܬܐ ܦܪܣܒܝܬܪܝܬܐ ܕܐܬܘܪ̈ܝܐ ܒܡܕܝܢܬܐ ܕܣܢ ܗܘܙܐ. ܨܠܘܝܐ ܝܘܚ ܕܟܠ ܚܕ ܣܗܡܐ ܕܐܗܐ ܚܠܡܬ ܦܐܫ ܒܘܪܟܐ ܒܐܝܕܬ̈ܐ ܕܦܪܘܩܢ ܝܫܘܥ، ܕܓܪܫ ܚܛܝܐ ܠܦܘܪܩܢܐ، ܘܡܙܝܕ ܫܒܚܝܬ̈ܐ ܒܠܒܘ̈ܬܐ ܕܒܢܘܢ̈ܐ ܘܒܢܬ̈ܐ ܕܐܠܗܐ. ܒܬ ܚܕܚ ܕܫܡܥܚ ܡܢܘܟܘܢ. ܐܢ ܐܝܬܠܘܟܘܢ ܒܘܩܪ̈ܐ، ܫܕܪܘܢ ܐܓܪܬܘܟܘܢ ܩܬܢ ܒܐܗܐ address: Assyrian Presbyterian Church of San Jose، ܡܢܝܢܐ 2350 Lee Avenue، San Jose, California، zip code ܡܢܝܢܐ 95124. ܫܠܡܐ ܕܡܪܢ ܙܝܕ ܥܡܘܟܘܢ ܡܘܚܒ̈ܝ ܣܘܓܘܠ. ܗܘܚ ܝܩܝܪܐ ܫܡܐ ܕܐܠܗܐ ܩܐ ܐܗܐ ܥܕܢܐ ܚܕܬܐ، ܐܗܐ ܝܘܡܐ ܚܕܬܐ ܕܐܠܗܐ ܡܘܚܠܝܢ ܝܠܗ. ܚܝ̈ܐ ܗܘܚ، ܢܬܝܬܢ ܫܡܥܝ، ܥܝܢܢ ܚܙܝ، ܘܠܒܢ ܝܗܒܚ ܠܗ ܩܐ ܚܕ ܣܗܡܐ ܐܚܪܢܐ ܡܢ ܗܡܙܡܢ ܕܐܠܗܐ. ܐܢ ܗܘܝܬܘܢ ܗܘܝܐ ܓܫܩܢ̈ܐ ܕܚܘܪܙܢ ܒܒܨܘܪܬܐ ܬܪܝ ܫܒ̈ܬܐ ܕܥܒܪ، ܒܝܕܥܝܐ ܝܬܘܢ ܒܣ ܕܚܠܥܬܐ ܪܘܚܢܝܐ ܝܘܚ ܗܡܙܘܡܐ، ܘܡܛܝܚ ܠܕܗܘ ܕܐܢܐ ܡܐܝܟܐ ܝܕܥܢ ܚܠܥܬܝ ܡܘ ܝܠܗ ܘܕܐܟܝ ܦܝܫܐ ܡܘܦܠܚܬܐ. ܡܢ ܩܕܡ ܫܪܢ ܒܚܘܪܙܐ ܕܐܕܝܘܡ، ܩܕܡܐܝܬ ܪܒܐ ܟܪܝܐܝܬ ܒܥܝܢ ܬܢܢ، ܓܘ ܬܪܝ ܫܒ̈ܬܐ ܕܥܒܪ ܡܘܕܝ ܡܢܕܝܢ̈ܐ ܓܘܪܒ ܠܢ ܥܡ ܚܕ ܗܘ ܐܚܪܢܐ ܗܓܚ. ܡܢܕܝ ܩܕܡܝܐ ܐܗܐ ܝܗܘܐ، ܚܠܥܬ ܪܘܚܢܝܬܐ ܡܢ ܫܦܩܬ ܕܐܠܗܐ ܟܐ ܦܝܫܐ ܝܗܒܠܬܐ، ܘܐܢܐ ܠܐ ܩܢܢܗ ܒܦܘܠܚܢܐ ܕܓܢܝ، ܒܐܘܪ̈ܚܬܐ ܕܓܢܝ، ܘܠܐ ܡܛܝܐ ܠܐ ܣܢܣܠܐ ܩܐ ܒܐܘܪܚܐ ܕܒܒܝ ܝܡܝ. ܐܠܗܐ ܟܐ ܝܗܒܠܗ ܒܫܦܩܬ ܕܓܢܗ، ܘܐܝܡܢ ܟܐ ܝܗܒܠܗ، ܟܐ ܝܗܒܠܗ ܩܐ ܚܠܡܬܟܪܘܬܐ، ܩܐ ܕܐܗܐ ܩܕ ܐܢܐ ܒܝܗ ܚܠܡܬ ܥܒܕܢ، ܠܐ ܕܚܠܡܬ ܦܝܫܢ ܥܒܝܕܐ. ܘܣܒܒ ܝܠܗ ܡܢ ܫܦܩܬ ܕܐܠܗܐ ܓܘܗ ܚܝܠܐ ܘܓܢܒܪܘܬܐ، ܝܥܢܝ ܛܥܘܢܬܐ ܟܐ ܗܘܝܐ ܠܗ، ܚܘܪܝ ܠܐ ܐܙܠܐ، ܕܠܐ ܛܥܘܢܬܐ ܠܐ ܦܝܫܐ. ܟܐ ܡܛܝܐ ܚܕ ܕܘܟܐ ܕܐܠܗܐ ܒܓܢܒܪܘܬܐ ܡܦܠܘܚܐ ܝܠܗ، ܟܕ ܗܝ ܓܢܒܪܘܬܐ ܡܘ ܝܠܗ؟ ܒܢܝܬܐ ܕܥܕܬܐ ܕܐܠܗܐ. ܐܝܢܐ ܐܢܝ ܚܠܥܬ̈ܐ ܟܕ ܩܪܐ ܠܢ ܓܘ ܐܪܒܥܐ ܦܣܘܩ̈ܐ ܦܪ̈ܝܫܐ ܦܪ̈ܝܫܐ ܕܗܡܙܡܢ ܕܐܠܗܐ ܓܘ 1 ܩܘܪ̈ܢܬܝܐ ܩܦܠܐܘܢ 12، ܐܝܬ ܗܘܐ ܠܢ ܬܠܬܐ ܩܛܥ̈ܐ ܒܚܪܙܐ ܝܠܗ ܫܡܐ ܒܫܡܐ ܚܕܟܡܐ ܡܢ ܚܠܥܬ̈ܐ. ܓܘ ܪ̈ܗܘܡܝܐ ܩܦܠܐܘܢ 12، ܐܦܣܝ̈ܐ ܩܦܠܐܘܢ 4، ܘܒܙܐ 1 ܦܛܪܘܣ ܩܦܠܐܘܢ 4. ܟܬܝܒ̈ܬܐ ܕܦܘܠܘܣ ܫܠܝܚܐ ܡܢ ܟܬܝܒܬܐ ܕܫܡܥܘܢ ܟܐܦܐ ܪܒܐ ܦܪ̈ܝܫܐ ܝܢܐ. ܣܒܒ ܫܡܥܘܢ ܟܐܦܐ ܓܘ 1 ܦܛܪܘܣ ܩܦܠܐܘܢ 4 ܓܪܓܐ ܕ10 ܘ11 ܪܒܐ ܟܠܢܐܝܬ ܗܡܙܘܡܐ ܝܠܗ ܐܚܬܘܢ ܚܠܥܬ̈ܐ ܬܪܝ ܕܣܝܬ̈ܐ ܙܘܕܐ ܠܐ ܝܢܐ. ܚܕ ܕܣܬܐ ܐܢ ܚܠܥܬ̈ܐ ܝܢܐ ܒܗܡܙܡܬܐ ܫܘܠܐ ܐܝܬ ܠܗܘܢ، ܚܕ ܕܣܬܐ ܐܢ ܚܠܥܬ̈ܐ ܝܢܐ ܒܦܘܠܚܢܐ ܫܘܠܐ ܐܝܬ ܠܗܘܢ. ܟܕ ܠܐ ܝܠܗ ܒܚܠܛܐ، ܐܝܐ ܝܠܗ ܬܓܒܪܬܐ ܕܐܠܗܐ ܘܐܗܐ ܫܪܝܪܘܬܐ ܝܠܗ. ܟܠ ܚܠܥܬ̈ܐ ܓܡܥܬ ܠܗܘܢ ܓܘ ܬܪܝ ܕܣܝܬ̈ܐ ܒܬ ܩܪܩܙܝ. ܐܢܝ ܕܫܘܠܐ ܐܝܬ ܠܗܘܢ ܒܗܡܙܡܬܐ، ܬܗܪ̈ܐ ܕܗܡܙܡܬܐ، ܗܠܐ ܡܠܦܢܘܬܐ ܝܠܗ، ܢܒܝܘܬܐ ܝܠܗ، ܠܫܢ̈ܐ ܗܘܝܐ ܝܢܐ، ܦܫܚܬܐ ܗܘܝܬܐ ܝܠܗ، ܝܢ ܒܦܘܠܚܢܐ، ܡܪܐ ܝܗܒܠܬܐ ܕܠܒܐ، ܡܪܐ ܗܝܡܢܘܬܐ، ܝܢ ܡܢܕܝܢ̈ܐ ܦܪ̈ܝܫܐ ܦܪ̈ܝܫܐ. ܐܝܡܢ ܩܪܝܐ ܠܢ ܐܢܝ ܦܣܘܩ̈ܐ ܦܪ̈ܝܫܐ ܦܪ̈ܝܫܐ ܚܙܐ ܠܢ ܐܘܦ ܬܪܝ ܦܣܘܩ̈ܐ ܠܐ ܝܢܐ ܚܘܝܕܐ. ܘܓܘܫܩ ܠܢ ܐܝܬ ܚܕܟܡܐ ܕܘܟܢ̈ܐ ܕܪܒܐ ܕܩܝܩܐܝܬ ܗܡܙܘܡܐ ܝܠܗ، ܚܕܟܡܐ ܕܘܟܢ̈ܐ ܪܒܐ ܟܠܢܐܝܬ ܗܡܙܘܡܐ ܝܠܗ. ܘܒܚܘܬܡܐ ܕܫܒܬܐ ܕܥܒܪ ܡܛܐ ܠܢ ܕܐܗܐ ܕܘܟܐ ܕܡܢ ܓܢܢ ܒܩܪܚ، ܐܢܐ ܐܝܬ ܠܝ ܐܢܝ ܣܕܪ̈ܐ، ܓܡܥܢ ܠܗܘܢ، ܟܬܒܢ ܠܗܘܢ، ܟܡܐ ܕܝܢܐ، ܕܐܟܝ ܟܐ ܡܨܢ ܝܕܥܢ ܐܝܡܢ ܕܝܠܗ، ܕܐܟܝ ܟܐ ܡܨܢ ܝܕܥܢ ܐܠܗܐ ܡܘ ܝܗܒܝ ܝܠܗ. ܐܢܐ ܛܠܒ ܠܝ ܡܢܘܟܘܢ ܚܕ ܡܢܕܝ ܪܒܐ ܟܪܝܐܝܬ ܦܐܫ ܥܒܝܕܐ ܘܗܡܘܢܐ ܝܘܢ ܐܗܐ ܝܠܗ ܐܘܪܚܐ ܕܐܠܗܐ. ܐܘܦܢ ܚܕ ܐܢܫܐ ܠܐ ܡܫܟܚ ܩܐ ܗܝܪ ܐܢܐ ܦܪܡܢ ܚܠܥܬ ܪܘܚܢܝܬܐ ܕܩܘܒܠܘܢ ܡܘ ܝܠܗ، ܝܗܒܢܐ ܕܗܝ ܚܠܥܬ ܟܐ ܡܨܐ ܗܝܪܝ ܐܢܐ ܦܪܡܢ ܡܘ ܝܠܗ. ܘܐܢ ܝܗܒܢܐ ܝܠܗ ܐܠܗܐ، ܒܫܦܩܬ ܕܐܠܗܐ ܩܒܘܠܘܢ. ܒܣ ܐܢ ܚܕ ܐܢܫܐ ܠܐ ܡܨܐ ܗܝܪܝ، ܓܢܗ ܐܠܗܐ ܟܐ ܡܨܐ. ܝܥܢܝ، ܓܪܓ ܨܠܚ، ܨܠܚ، ܨܠܚ ܕܐܠܗܐ ܩܕ ܝܢܓܠܐ ܚܠܥܬ ܕܝܗܒܢ ܝܠܗ. ܘܒܝܕܥܝܐ ܝܘܚ ܐܝܬܠܢ، ܒܝܕܥܝܐ ܝܘܚ ܒܨܘܪܬܐ ܚܕ ܚܠܥܬ ܐܝܬܠܢ ܡܘ ܝܠܗ. ܐܢܐ ܐܕܝܘܡ ܒܣ ܕܐܪܒܥܐ ܡܢܕܝܢ̈ܐ ܒܬ ܗܡܙܡܢ، ܟܕ ܗܝܘܪܐ ܝܢܐ ܩܐ ܕܝܢ ܓܘ ܬܦܬܫܝܬ̈ܐ ܕܐܝܬܠܢ. ܘܐܢܝ ܐܪܒܥܐ ܡܢܕܝܢ̈ܐ ܒܬ ܗܝܪܝ ܐܢܐ ܚܕܟܐ ܒܘܫ، ܬܚܡܢܬܝ ܪܒܐ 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 ܪܘܝܚܬܐ ܝܠܗ، ܚܕܟܐ ܒܘܫ ܢܝܚܐ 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 ܓܡܥ ܓܡܥ، ܝܕܥܢ ܚܕܟܐ ܒܘܫ ܨܦܝܝ، ܒܘܫ ܦܫܝܛܐ، ܝܕܥܢ ܗܘ ܡܢܕܝ ܕܐܠܗܐ ܩܐ ܝܗܒܗ ܝܠܗ ܡܘ ܟܐ ܡܨܐ ܗܘܐ. ܐܝܢܐ ܠܐ ܫܠܚ ܡܢ ܨܠܝܬܐ. ܘܡܢ ܐܕܝܐ ܚܕ ܡܢܕܝ ܡܬܒܚ ܠܗ ܓܘ ܬܚܡܢܬܢ. ܪܒܐ ܨܦܝܝ ܝܠܗ ܗܘ ܣܕܪܐ ܓܡܥܬ ܠܗ، ܗܘ list ܙܪܙܬ ܠܗ. ܐܝܢܐ ܒܠܟܐ ܕܗܘ ܡܢܕܝ ܕܐܠܗܐ ܝܗܒܘܟ ܝܠܗ ܠܐ ܡܨܬ ܩܪܬ ܠܗ ܕܩܝܩܐܝܬ ܒܫܡܐ ܕܚܕ ܡܢ ܐܢ ܚܠܥܬ̈ܐ ܕܓܘ ܕܗܘ list ܡܢ ܟܬܒܐ ܩܕܝܫܐ ܦܘܠܛܬ. ܚܕ ܛܘܦܣܐ ܪܒܐ ܟܪܝܐ ܬܢܢ. ܩܐ ܛܘܦܣܐ ܬܢܚ ܐܕܝܐ ܐܠܗܐ ܚܕ ܐܢܫܐ ܡܦܠܘܚܗ ܝܠܗ ܓܘ ܚܠܡܬܗ، ܟܕ ܠܒܐ ܝܗܒܗ ܝܠܗ، ܡܨܝܬܐ ܝܗܒܗ ܝܠܗ، ܘܐܗܐ ܦܪܨܘܦܐ ܒܬ ܝܗܒܐ ܝܠܗ ܓܘ ܥܘܡܪܐ، ܫܘܠܐ ܕsound system ܓܘ ܥܘܡܪܐ ܥܒܕܗ ܝܠܗ. ܝܐ ܪܒ ܣܒܒ ܐܗܐ ܗܡܙܡܢ̈ܐ ܕsound system director ܠܝܬ ܓܘ list ܕܓܘ ܟܬܒܐ ܩܕܝܫܐ ܒܚܙܝܐ ܝܘܚ ܗܝ ܚܠܥܬ، ܚܠܥܬ ܪܘܚܢܝܬܐ ܠܐ ܝܠܗ؟ ܝܢ ܐܠܗܐ ܩܐ ܚܕ ܐܢܫܐ ܒܥܓܒܘܬܐ ܝܗܒܐ ܝܠܗ ܚܕ ܩܠܐ، ܩܠܐ ܪܒܐ ܒܣܝܡܐ ܩܐ ܙܡܪܐ ܘܫܒܚܝܬ̈ܐ. ܓܘ ܣܕܪܐ ܕܓܘ ܟܬܒܐ ܩܕܝܫܐ ܩܪܐ ܠܢ، ܠܝܬ ܚܕ ܡܢܕܝ ܒܫܡܐ ܕܙܡܪܐ. ܣܒܒ ܠܝܬ ܙܡܪܐ، ܦܣ ܗܘ ܡܢܕܝ ܕܐܗܐ ܐܢܫܐ ܒܟܠܗ ܠܒܗ ܓܘ ܚܠܡܬܐ ܕܐܠܗܐ ܥܒܕܗ ܝܠܗ، ܫܡܗ ܠܐ ܝܠܗ ܚܠܥܬ ܪܘܚܢܝܬܐ، ܣܒܒ ܬܡܐ ܠܝܬ. ܦܣ ܓܪܓ ܗܫܝܪ ܗܘܚ، ܐܝܡܢ ܐܠܗܐ ܡܘܡܛܝܚ ܠܗ ܠܚܕ ܕܘܟܐ ܕܗܘ ܡܢܕܝ ܕܐܚܢܢ ܥܒܕܘܚ ܠܒܘܪܟܬܐ ܕܥܕܬܐ ܕܐܠܗܐ ܝܠܗ، ܩܐ ܡܢܬܝܬܐ ܕܥܕܬܐ ܕܐܠܗܐ ܝܠܗ، ܘܐܝܬ ܡܓܕ ܝܠܗ ܚܕ ܚܠܥܬ، ܐܝܢܐ ܠܐ ܡܨܢ ܕܩܝܩܐܝܬ ܚܕ ܡܢ ܕܐܢ ܫܡܢ̈ܐ ܠܐ ܡܬܢ، ܒܠܟܐ ܕܐܣܝܪܬܐ ܝܠܗ ܒܚܕ ܡܢܗ. ܐܦܢ ܗܪ ܒܗܘ ܫܡܐ ܠܐ ܦܝܫܐ ܩܪܝܬܐ. ܦܣ ܐܗܐ ܡܢܕܝ ܡܬܒܚ ܠܗ ܓܘ ܬܚܡܢܬܢ، ܗܝܓܗ ܗܓܚ ܥܠ ܡܢܕܝܢ̈ܐ ܒܥܝܢ ܐܝܟ ܒܘܩܪܐ ܩܬܘܟܘܢ ܬܢܢ. ܒܘܩܪܐ ܩܕܡܝܐ ܕܐܚܢܢ ܟܐ ܡܨܚ ܡܢ ܓܢܢ ܒܩܪܚ ܠܗ ܒܣ ܕܗܝ ܓܡܥܬܐ ܕܓܘܗ ܝܘܚ. ܘܪܒܐ ܐܢܢܩܝܬܐ ܝܠܗ ܗܕܟܐ ܬܚܡܢܚ. ܐܢܐ ܟܐ ܡܨܢ ܚܠܥܬܝ ܝܕܥܢ ܓܘ ܕܗܝ ܓܡܥܬܐ ܕܐܠܗܐ ܙܪܝܥܐ ܝܠܗ. ܐܢܐ ܠܐ ܡܨܢ ܬܢܢ ܗܕܡܐ ܕܠܐ ܚܝܒܢ ܠܒܝ ܝܘܢ ܩܐ ܐܗܐ ܫܘܬܦܘܬܐ، ܐܝܢܐ ܚܠܥܬܝ ܝܠܗ ܩܐ ܚܕ ܒܝܬܐ ܐܚܪܢܐ. ܠܐ ܡܨܢ ܐܗܐ ܡܢܕܝ ܬܢܢ. ܦܪܡܝܬܐ ܕܐܗܐ ܩܕ ܚܠܥܬ ܪܘܚܢܝܬܐ ܕܝܝ ܡܘ ܝܠܗ، ܩܐ ܐܗܐ جماعت ܝܠܗ. ܦܣ ܓܫܩܝܬܢ ܝܢܐ ܐܝ ܚܕ جماعت ܠܐ ܝܠܗ ܒܕܪ. ܒܘܩܪܐ ܩܕܡܝܐ ܡܢ ܓܢܢ ܟܐ ܡܨܚ ܒܩܪܚ ܠܗ ܐܗܐ ܝܠܗ: ܓܘ ܐܗܐ جماعت، ܐܗܐ ܫܘܬܦܘܬܐ ܪܘܚܢܝܬܐ، ܐܗܐ ܥܕܬܐ، ܡܘܕܝ ܣܢܝܩܘܝܬ̈ܐ ܕܐܢܐ ܡܨܝܢ ܚܙܢ ܠܗܘܢ؟ ܡܘܕܝ ܣܢܝܩܘܝܬ̈ܐ ܕܐܢܐ ܪܓܫܢ ܒܝܗ؟ ܡܘܕܝ ܣܢܝܩܘܝܬ̈ܐ ܐܝܬ ܕܐܢܐ ܒܦܪܡܝܬܝ ܡܢ ܝܘܠܦܢܐ ܕܗܡܙܡܢ ܕܐܠܗܐ، ܒܩܪܝܢ، ܬܦܬܘܫܢ، ܗܡܙܘܡܢ، ܒܫܡܥܝܢ، ܓܫܘܩܢ ܥܠ ܚܠܡܬܟܪ̈ܐ ܐܚܪ̈ܢܐ، ܥܠ ܚܠܡܬ̈ܐ ܐܚܪ̈ܢܐ، ܒܚܙܝܢ ܐܗܐ ܡܢܕܝ ܓܘ ܕܐܗܐ ܒܝܬܐ ܕܝܢ ܒܨܘܪܐ ܝܠܗ. ܐܗܐ ܚܠܡܬ ܠܐܟܐ ܒܨܘܪܬܐ ܝܠܗ. ܡܘܕܝ ܡܢܕܝܢ̈ܐ ܐܝܬ ܕܐܢܐ ܒܚܙܝܢ ܣܢܝܩܘܬܐ ܩܬܗ؟ ܡܘܕܝ ܡܢܕܝܢ̈ܐ ܕܐܡܪܢ ܐܗܐ ܓܡܥܬܢ ܣܢܝܩܬܐ ܕܐܗܐ ܡܢܕܝ ܝܠܗ؟ ܐܗܐ ܓܡܥܬܢ ܣܢܝܩܬܐ ܝܠܗ ܚܕ ܐܢܫܐ ܐܗܐ ܡܢܕܝ ܩܬܗ ܝܗܒܠ ܠܗ ܕܐܗܐ ܣܢܝܩܘܬܐ ܡܠܝ ܠܗ، ܣܒܒ ܠܐܟܐ ܐܗܐ ܡܢܕܝ ܕܘܠ ܚܕܟܐ. ܒܘܩܪܐ ܩܕܡܝܐ ܐܗܐ ܝܠܗ: ܡܘܕܝ ܣܢܝܩܘܝܬ̈ܐ ܓܘ ܐܗܐ ܫܘܬܦܘܬܐ ܪܘܚܢܝܬܐ، ܓܘ ܐܗܐ ܥܕܬܐ، ܓܘ ܐܗܐ ܒܝܬܐ ܕܐܢܐ ܝܘܢ ܚܕ ܡܢ ܗܕܡ̈ܗ ܒܚܙܝܢ؟ ܣܢܝܩܘܬܐ ܠܡܠܦܢܘܬܐ، ܣܢܝܩܘܬܐ ܠܝܗܒܠܬܐ ܕܠܒܐ، ܣܢܝܩܘܬܐ ܠܚܠܡܬܟܪܘܬܐ، ܣܢܝܩܘܬܐ ܠܗܝܡܢܘܬܐ، ܣܢܝܩܘܬܐ ܠܐܡ ܚܕ ܡܢ ܐܢ ܚܠܥܬ̈ܐ ܦܪ̈ܝܫܐ ܦܪ̈ܝܫܐ ܕܩܪܝܐ ܠܢ. ܨܦܝܝ ܫܡܥܡܘܢ. ܟܠ ܚܕ ܗܡܢܢܐ ܐܝܬ ܠܗ ܒܨܘܪܬܐ ܚܕ ܚܠܥܬ. ܐܝܢܐ ܠܐ ܡܨܚ ܬܢܚ ܟܠ ܚܕ ܫܘܬܦܘܬܐ ܪܘܚܢܝܬܐ ܟܠ ܚܠܥܬ̈ܐ ܓܪܓ ܗܘܝ ܠܗ، ܠܐ ܗܕܟܐ ܠܐ ܝܠܗ. ܣܒܒ ܐܠܗܐ ܚܕܟܡܐ ܡܢ ܚܠܥܬ̈ܐ ܝܗܒܐ ܝܠܗ ܩܐ ܚܕ ܫܘܬܦܘܬܐ ܪܘܚܢܝܬܐ، ܚܕܟܡܐ ܚܠܥܬ̈ܐ ܦܪ̈ܝܫܐ ܝܗܒܐ ܝܠܗ ܩܐ ܚܕ ܐܚܪܬܐ. ܩܐ ܛܘܦܣܐ، ܚܕ ܐܢܫܐ ܠܐ ܡܨܐ ܬܢܐ، ܐܢܐ ܐܝܬ ܠܝ ܗܝ ܚܠܥܬ ܩܕ ܡܛܢ ܠܐܪܡܠܝܬ̈ܐ. ܠܐ ܡܨܐ ܬܢܐ ܐܢܐ ܚܠܥܬ ܐܝܬ ܠܝ ܕܡܛܢ ܠܐܪܡܠܝܬ̈ܐ، ܘܐܠܗܐ ܙܪܝܥ ܠܐܟܐ، ܚܠܡܬ ܥܒܕܢ ܠܐܟܐ، ܐܝܢܐ ܐܝܡܢ ܓܫܩܬ ܬܡܐ ܠܝܬ ܐܪܡܠܝܬ̈ܐ. ܐܢ ܬܡܐ ܠܝܬ ܐܪܡܠܝܬ̈ܐ ܕܣܢܝܩܘܬܐ ܗܘܝ ܠܗܘܢ ܠܗܝܪܬܐ. ܚܕ ܐܢܫܐ ܠܐ ܡܨܐ ܬܢܐ ܐܠܗܐ ܐܗܐ ܚܠܥܬ ܩܐ ܝܗܒܘܗ ܝܠܗ ܕܐܢܐ ܠܐܟܐ ܐܗܐ ܡܢܕܝ ܬܡܡܢ ܠܗ، ܣܢܝܩܘܬܐ ܬܡܐ ܠܝܬ. ܐܢ ܓܘ ܚܕ ܫܘܬܦܘܬܐ ܐܚܪܬܐ، ܫܘܬܦܘܬܐ ܪܘܚܢܝܬܐ ܐܚܪܬܐ، ܝܠ̈ܐ ܙܥܘܪ̈ܐ ܠܝܬ. ܚܕ ܐܢܫܐ ܠܐ ܡܨܐ ܬܡܐ ܬܢܐ ܠܐܟܐ ܐܝܬܠܢ ܣܢܝܩܘܬܐ ܕܡܛܚ ܠܝܠ̈ܐ ܙܥܘܪ̈ܐ، ܝܠ̈ܐ ܙܥܘܪ̈ܐ ܠܐܟܐ ܠܝܬ. ܦܣ ܓܪܓ ܪܒܐ ܨܦܝܝ ܓܫܩܚ، logic ܗܘܝ ܠܢ، ܦܪܡܝܬܐ ܗܘܝ ܠܢ، ܒمنطق ܓܫܩܚ. ܣܢܝܩܘܬܐ ܐܝܟ ܝܘܠܦܢܐ ܕܗܡܙܡܢ ܕܐܠܗܐ، ܚܕ ܡܢܕܝ ܩܕ ܠܚܡ ܒܗܝܡܢܘܬܐ، ܡܘ ܠܐܟܐ ܒܨܘܪܐ ܝܠܗ. ܡܢܕܝ ܩܕܡܝܐ، ܒܘܩܪܐ ܩܕܡܝܐ ܐܗܐ ܝܠܗ. ܒܘܩܪܐ ܕܬܪܝ ܐܗܐ ܝܠܗ، ܕܡܢ ܓܢܢ ܓܪܓ ܒܩܪܚ: ܡܘܕܝ ܡܢܕܝܢ̈ܐ ܐܝܬ ܠܐܟܐ، ܡܘܕܝ ܦܪܣܬ̈ܐ ܕܐܢܐ ܠܐ ܓܪܓ ܬܢܒܠܘܬܐ ܥܒܕܢ، ܓܪܓ ܐܗܐ ܥܕܢܐ ܩܢܢ ܠܗ ܘܐܗܐ ܫܘܠܐ ܥܒܕܢ ܠܗ؟ ܡܘܕܝ opportunities ܐܝܬ؟ ܗܠܐ ܝܢ ܚܕܟܡܐ ܓܘ ܗܝ ܥܕܬܐ، ܪܥܝܐ ܕܥܕܬܐ ܐܡܪܐ ܝܠܗ، ܐܚܘܢܘ̈ܬܝ ܚܬܘ̈ܬܝ، ܣܢܝܩܐ ܝܘܚ ܚܕ ܐܢܫܐ ܐܬܐ ܚܕ ܫܘܠܐ ܥܒܕ، ܐܗܐ ܫܘܠܐ ܥܒܕ ܠܗ، ܟܐ ܡܨܝܢ ܥܒܕܢ ܠܗ؟ ܝܢ ܓܘ ܕܗܝ ܫܘܬܦܘܬܐ ܪܘܚܢܝܬܐ ܒܫܡܥܐ ܝܘܚ ܕܘܢܐ ܨܠܘܝܐ ܣܒܒ ܐܝܬ ܠܗܘܢ ܣܢܝܩܘܬܐ ܠܐܗܐ ܡܢܕܝ، ܠܗܘ ܡܢܕܝ، ܠܗܘ ܡܢܕܝ ܐܚܪܢܐ، ܘܐܢܐ ܬܢܢ ܐܝ ܒܘ، ܐܢܐ ܓܪܓ ܥܕܢܐ ܩܢܢ ܠܗ، ܟܐ ܡܨܝܢ ܚܕܟܡܐ ܡܢܕܝܢ̈ܐ ܥܒܕܢ؟ ܡܘܕܝ ܡܢܕܝܢ̈ܐ ܐܝܬ ܕܒܝܕܥܝܐ ܝܘܚ ܣܢܝܩܘܬܐ ܐܝܬ ܥܠܗ، ܘܒܝܕܥܝܐ ܝܘܢ ܐܢܐ ܟܐ ܡܨܝܢ ܗܘ ܡܢܕܝ ܥܒܕܢ ܠܗ؟ ܦܣ ܐܢܝ ܬܪܝ ܡܢܕܝܢ̈ܐ ܩܐ ܐܕܝܐ ܓܫܩܚ ܠܗܘܢ. ܒܣ ܕܓܢܢ ܣܚܣܚ ܥܠܗ. ܠܐ ܡܨܚ ܟܠܚ ܒܕܪ ܕܝܢܚ. ܪܒܐ ܗܣܢܝ ܝܠܗ. ܥܒܪܬ ܓܘ ܚܕ جماعت، ܓܢܘܟ ܝܕܥܬ ܠܗ ܚܕ ܡܢܝܗܝ، ܐܣܝܪܐ ܒܝܗ، ܚܕ ܡܢ ܗܕܡ̈ܐ، ܘܫܪܬ ܒܕܝܢܐ. ܠܐܟܐ ܡܢܕܝ ܠܝܬ، ܠܐܟܐ ܡܢܕܝ ܠܝܬ، ܠܐܟܐ ܓܪܓ ܗܕܟܐ ܗܘܝܐ، ܠܐܟܐ ܡܠܝܬܐ ܝܠܗ ܡܢ ܣܢܝܩܘܬܐ. ܚܘܒ ܐܗܐ ܪܘܚܐ، ܐܗܐ ܚܕ ܪܘܚܐ ܡܚܪܒܢܬܐ ܝܠܗ. ܐܝܢܐ ܐܢ ܪܒܐ ܦܫܝܛܐ ܬܚܘܬ ܐܩܠܬ̈ܐ ܕܐܠܗܐ ܬܢܬ ܐܠܗܐ، ܐܢܐ ܐܬܝܢ ܠܐܟܐ، ܕܗܘ ܡܢܕܝ ܕܐܢܬ ܝܘܬ ܒܬ ܩܝܡܐ ܦܠܚܢ ܠܗ ܩܐ ܒܢܝܬܐ ܕܠܐܟܐ. ܦܣ ܠܐ ܐܙܠܢ ܩܐ ܡܚܪܒܬܐ. ܐܝܡܢ ܡܢ ܓܢܘܟ ܒܩܪܬ، ܠܐܟܐ ܡܘܕܝ ܣܢܝܩܘܬܐ ܐܝܬ، ܩܐ ܕܐܠܗܐ ܩܕ ܒܢܬ ܠܗ ܬܡܐ. ܐܢ ܡܢ ܓܢܘܟ ܒܩܪܬ ܡܘܕܝ opportunities ܐܝܬ، ܡܘܕܝ ܦܪܣܬ̈ܐ ܐܝܬ، ܐܗܐ ܕܝܠܗ ܚܕ ܣܢܝܩܘܬܐ ܐܝܬ، ܕܝܠܗ ܚܕ ܡܢܕܝ ܕܐܢܐ ܟܐ ܡܨܝܢ ܥܒܕܢ، ܠܒܘܟ ܒܬ ܝܗܒܬ ܠܗ، ܓܢܘܟ ܒܬ ܡܚܬ ܠܗ ܩܕ ܗܝܪܬ. ܐܝܢܐ ܬܪܝ ܡܢܕܝܢ̈ܐ ܐܚܪ̈ܢܐ ܐܝܬ ܪܒܐ ܐܢܢܩܝܐ، ܐܢ ܒܣܡܐ ܠܘܟܘܢ ܥܪܩܠܘܢ ܥܡܢ. ܒܚܙܝܐ ܝܘܢ ܡܫܝܚܐ ܙܩܝܦܐ ܡܚܝܐ، ܗܘ ܒܪܢܫܐ ܘܡܪܝܐ، ܡܪܐ ܕܫܡܫܐ ܣܪܐ. ܗܘ ܫܦܝܟ ܠܗ ܕܡܐ ܠܘܟ، ܗܘܐ ܕܟܝܐ ܐܝܟ ܓܢܘܟ. ܦܣ ܗܠ ܐܕܝܐ ܬܪܝ ܒܘܩܪ̈ܐ ܡܘܝܕܠܐ ܬܘܚܡܢܢ، ܗܘܓܝ ܠܢ ܒܣ، ܕܡܢ ܓܢܢ ܒܩܪܚ، ܓܘ ܐܗܐ ܫܘܬܦܘܬܐ ܪܘܚܢܝܬܐ ܕܐܢܐ ܝܘܢ، ܒܟܠܗ ܠܒܝ ܡܚܘܒܘܢ، ܐܢܐ ܓܢܝ ܒܝܕܥܝܘܢ ܗܕܡܐ، ܐܢܐ ܐܣܝܪܐ ܝܘܢ ܒܝܗ، ܐܢܐ ܗܘ ܡܢܕܝ ܟܡ ܨܦܝܝ ܩܬܗ ܒܝܗܒܘܢ، ܐܢܐ ܩܬܗ ܨܠܘܝܐ ܝܘܢ، ܘܒܥܘܬܐ ܕܝܝ ܝܠܗ ܕܡܝ ܠܡܫܝܚܐ. ܓܘ ܐܗܐ ܫܘܬܦܘܬܐ ܕܝܘܚ ܡܢ ܓܢܢ ܒܩܘܪܐ، ܡܘܕܝ ܣܢܝܩܘܝܬ̈ܐ ܐܝܬ ܠܗ ܫܘܬܦܘܬܐ؟ ܚܘܒ، ܟܡܐ ܡܨܚ ܓܫܩܚ، ܬܚܡܢܚ، ܗܓܚ، ܡܕܒܩܚ ܠܗ ܡܢ ܕܘܟܢ̈ܐ ܐܚܪ̈ܢܐ. ܐܝܢܐ ܗܘ ܡܢܕܝ ܕܟܐ ܡܨܐ ܩܐ ܕܝܢ ܗܝܪ، ܥܝܢܢ ܚܙܐ ܠܗ ܗܘ ܡܢܕܝ ܕܓܪܓ ܚܙܐ ܠܗ. ܨܠܝܬܐ ܨܠܘܬܐ ܝܠܗ. ܓܪܓ ܨܠܚ، ܒܨܠܘܬܐ ܓܪܓ ܐܗܐ ܒܘܩܪܐ ܡܢ ܓܢܢ ܒܩܪܚ ܠܗ، ܠܐܟܐ ܡܘܕܝ ܣܢܝܩܘܝܬ̈ܐ ܐܝܬ. ܘܬܢܘܟܘܢ ܐܝܡܢ ܕܚܕ ܓܫܩܚ، ܗܘܫܢ ܠܐ ܙܐ ܒܬܪ ܡܢܕܝܢ̈ܐ ܪܒܐ ܪܒܐ ܓܘܪ̈ܐ. ܪܒܐ ܓܗ̈ܐ ܡܢܕܝܢ̈ܐ ܕܓܪܓ ܥܒܕܚ ܠܗܘܢ ܬܠܘܩܐ، ܣܒܒ ܗܘܫܢ ܚܫܬܐ ܝܠܗ ܒܬܪ ܡܢܕܝܢ̈ܐ ܪܒܐ ܪܒܐ ܓܘܪ̈ܐ. ܘܐܝܢܐ ܐܠܗܐ ܒܝܗܒܐ ܠܢ ܡܢܕܝܢ̈ܐ ܙܥܘܪ̈ܐ ܥܒܕܚ ܒܗ ܠܗܘܢ. ܦܣ ܕܐܟܝ ܟܐ ܡܨܢ ܗܘ ܡܢܕܝ ܕܓܪܓ ܚܙܢ ܠܗ ܚܙܢ ܠܗ؟ ܕܐܟܝ ܟܐ ܡܨܢ ܠܒܝ ܝܗܒܢ ܠܗ ܩܐ ܗܘ ܡܢܕܝ ܕܓܪܓ ܥܒܕܢ ܘܐܠܗܐ ܩܪܝ ܠܗ ܩܬܗ؟ ܨܠܝ، ܒܨܠܝܬܐ ܡܢ ܓܢܘܟ ܒܩܪ ܠܐܟܐ ܣܢܝܩܘܬܐ ܡܘ ܐܝܬ. ܒܘܩܪܐ ܕܬܪܝ ܕܗܘܓܝ ܠܢ ܒܣ ܗܘܐ، ܡܘܕܝ ܦܪܣܬܐ ܕܐܢܐ ܡܨܢ ܚܠܡܬ ܥܒܕܢ؟ ܡܘܕܝ ܕܘܟܢ̈ܐ ܕܐܢܐ ܟܐ ܡܨܢ ܡܠܢ ܠܗܘܢ؟ ܘܡܢܕܪܫ ܬܡܐ، ܠܐ ܝܠܗ ܩܐ ܢܕܝܬܐ ܬܡܐ ܘܙܒܛܢܬܗ، ܝܢ ܩܐ ܩܢܝܬܐ ܕܚܕ ܫܡܐ ܘܐܝܩܪܐ ܘܡܚܙܝܬܐ ܕܓܢܐ، ܠܐ، ܝܠܗ ܩܐ ܡܠܝܬܐ ܕܣܢܝܩܘܬܐ. ܘܬܡܐ ܙܐ، ܗܫܝܪ ܗܘܚ. ܐܢ ܩܐ ܕܝܢ ܝܗܒܝ ܚܕ ܡܢܕܝ ܙܥܘܪܐ، ܬܢܝ ܚܕ ܫܘܠܐ ܙܥܘܪܐ ܐܝܬ ܠܐܟܐ، ܕܟܘ ܐܢܫܐ ܠܐ ܚܙܐ ܠܗ. ܩܐ ܛܘܦܣܐ، ܐܝܡܢ ܥܘܡܪܐ ܦܪܩܐ ܝܠܗ، ܒܝܗܒܐ ܚܕ ܐܢܫܐ ܐܪܥܐ ܟܢܫ ܠܗ، ܡܢ ܒܬܪ ܟܠ ܚܝܫܐ ܝܢܐ. ܐܝܢܐ ܡܘܓܒܐ ܐܚܪܬܐ، ܚܕ ܦܪܣܬ ܐܚܪܬܐ ܙܐ ܐܝܬ. ܐܝܡܢ ܥܘܡܪܐ ܒܝܗܒܐ ܝܠܗ ܫܪܐ، ܒܝܗܒܐ ܚܕ ܐܢܫܐ ܬܠܬܐ ܓܗ̈ܐ ܩܐ ܕܝܢ ܩܪܐ، ܟܠܐ ܒܬܪ ܒܝܡ. ܟܝܢܐ ܕܝܢ ܐܝܡܢ ܒܛܠܒ ܠܗ؟ ܟܝܢܐ ܕܝܢ ܒܛܠܒ ܠܗ ܟܠܝܬܐ ܒܬܪ ܒܝܡ، ܣܒܒ ܦܝܫܐ ܝܠܗ ܚܙܝܬܐ ܘܟܠ ܒܬ ܚܙܝ. ܘܟܝܢܐ ܕܝܢ ܚܕܟܐ ܟܬܪܐ ܝܠܗ ܒܕܐܗܐ ܩܕ ܚܕ ܡܢܕܝ ܥܒܕ ܩܕ ܚܕ ܐܢܫܐ ܠܐ ܚܙܐ. ܕܐܝ ܒܬܪ ܐܢ ܦܪܣܬ ܕܚܠܡܬ، ܥܕܢܬܐ ܕܚܠܡܬ، ܐܝܢܐ ܠܐ ܩܐ ܕܐܗܐ ܩܕ ܙܒܛܢܬ ܠܗܘܢ ܩܐ ܢܝܫܐ ܕܓܢܘܟ، ܐܠܐ ܩܐ ܕܐܗܐ ܩܕ ܣܢܝܩܘܬܐ ܡܠܬ ܠܗ. ܒܘܩܪܐ ܐܚܪܝܐ ܕܡܢ ܓܢܢ ܟܐ ܡܨܚ ܒܩܪܚ ܠܗ، ܦܚܠܬܐ ܒܬ ܠܢ، ܒܘܩܪܐ ܕܬܠܬܐ ܕܟܐ ܡܨܚ ܡܢ ܓܢܢ ܒܩܪܚ ܠܗ ܐܗܐ ܝܠܗ: ܐܡ ܚܕ ܡܢܝܗܝ، ܡܢ ܐܢܝ ܦܪ̈ܣܬܐ ܦܪ̈ܝܫܐ ܦܪ̈ܝܫܐ، ܕܐܢܐ ܒܥܝܢ ܥܕܢܐ ܝܗܒܢ، ܠܒܐ ܝܗܒܢ ܩܬܗ، ܒܠܒܝ ܝܠܗ ܐܝܡܢ ܐܢܐ ܨܠܘܝܐ ܝܘܢ. ܐܢܐ ܠܐ ܝܘܢ ܒܩܘܪܐ ܐܝܡܢ ܚܘܫܒ ܒܬ ܐܬܐ ܥܒܕܬ ܠܗ، ܣܒܒ ܟܝܢܐ ܕܝܢ ܚܘܫܒ ܒܬ ܐܬܐ ܐܢ ܡܢܕܝܢ̈ܐ ܥܒܕ ܠܗܘܢ ܦܝܫܝ ܚܙܝܐ ܘܐܢ ܡܢܕܝܢ̈ܐ ܕܠܐ ܦܝܫܝ ܚܙܝܐ ܠܐ ܥܒܕ ܠܗܘܢ. ܦܣ ܠܐ ܝܘܢ ܒܩܘܪܐ ܐܢܬ ܐܝܡܢ ܚܘܫܒ ܒܬ ܐܬܐ ܥܒܕܬ ܠܗܘܢ. ܒܩܘܪܐ ܝܘܢ ܒܠܒܘܟ ܐܝܡܢ ܐܝܬ ܐܝܡܢ ܨܠܘܝܐ ܝܘܬ. ܐܝܡܢ ܬܚܘܬ ܐܩܠܬ̈ܐ ܕܐܠܗܐ ܕܝܘܬ ܨܠܘܝܐ ܒܣ ܕܡܠܝܘܬܐ ܕܣܢܝܩܘܝܬ̈ܐ ܕܗܝ ܫܘܬܦܘܬܘܟ. ܐܝܡܢ ܒܟܠ ܠܒܘܟ ܒܥܝܐ ܝܘܬ ܒܘܪܟܬܐ ܘܡܢܬܝܬܐ ܕܗܝ ܫܘܬܦܘܬܐ. ܐܝܡܢ ܓܘ ܨܠܘܬܐ ܝܘܬ ܩܬܗ. ܘܒܝܕܥܝܐ ܝܘܬ ܣܢܝܩܘܝܬ̈ܐ، ܣܒܒ ܒܘܩܪܬ ܬܘܦܬܫܬ ܐܠܗܐ ܩܬܘܟ ܡܘܚܙܝܐ ܠܗ ܣܢܝܩܘܝܬ̈ܐ، ܘܐܝܬ ܦܪܣܬܐ ܕܚܠܡܬ. ܓܘ ܨܠܘܬܐ ܡܢ ܐܠܗܐ ܒܩܪ، ܘܓܘ ܨܠܘܬܐ ܚܙܝ ܐܝܡܢ ܒܠܒܘܟ ܐܝܬ. ܒܕܐܝܡܢ ܚܕܝܐ ܝܘܬ، ܒܕܐܝܡܢ ܦܨܝܚܐ ܝܘܬ، ܒܕܐܝܡܢ ܗܡܘܢܐ ܝܘܬ ܐܢ ܓܢܘܟ ܡܚܬ ܠܗ ܥܠܗ، ܗܡ ܒܬ ܦܝܫܬ ܒܘܪܟܐ، ܗܡ ܣܒܒ ܕܒܘܪܟܬܐ ܕܐܚܪ̈ܢܐ ܒܬ ܗܘܬ. ܒܘܩܪܐ ܐܗܐ ܝܠܗ: ܐܝܡܢ ܐܢܐ ܟܐ ܡܨܢ ܠܒܐ ܝܗܒܢ ܩܬܗ؟ ܓܘ ܕܐܝܡܢ ܐܢܐ ܟܐ ܡܨܢ ܚܬܪܓܡ ܗܘܢ ܓܘ ܗܘܙܘܪ ܕܐܠܗܐ ܓܘ ܨܠܘܬܐ؟ ܫܘܦܐ ܕܝܝ ܬܡܐ ܝܠܗ. ܗܘ ܡܢܕܝ ܐܚܪܢܐ ܕܓܪܓ ܡܢ ܓܢܢ ܒܩܪܚ ܐܗܐ ܝܠܗ: ܗܝܪܬܐ ܕܐܢܐ ܒܚܫܒܢ ܟܐ ܡܨܢ ܗܝܪܢ، ܐܝܬ ܡܓܕ ܗܝܪܢܬܐ ܝܠܗ؟ ܗܘ ܡܢܕܝ ܕܐܢܐ ܥܒܕܐ ܝܘܢ، ܝܢ ܒܥܝܢ ܥܒܕܢ ܠܗ، ܐܝܬ ܡܓܕ ܗܝܪܢܬܐ ܝܠܗ؟ ܝܢ ܐܚܟܝ ܡܠܝܢܬܐ ܕܚܕ ܡܢܕܝ ܝܠܗ ܗܘܝܐ ܝܢ ܠܐ ܝܐ، ܚܕ ܟܐܪ ܠܝܬ ܗܘܐ ܠܗ ܠܚܠܡܬܐ ܕܐܠܗܐ. ܩܬܘܟܘܢ ܡܘܕܟܪܝ ܒܘܬ ܕܐܗܐ ܩܕ ܐܢ ܚܕ ܫܘܬܦܘܬܐ ܓܘܗ ܠܝܬ ܝܠ̈ܐ ܙܥܘܪ̈ܐ، ܐܢܬ ܠܐ ܡܨܬ ܬܢܝܬ ܐܠܗܐ ܡܘܬܒܐ ܝܠܗ ܒܠܒܝ ܐܢܐ ܓܘ ܚܠܡܬܐ ܕܝܠ̈ܐ ܙܥܘܪ̈ܐ ܥܒܪܢ. ܣܒܒ ܬܡܐ ܠܝܬ ܚܕܟܐ ܣܢܝܩܘܬܐ. ܘܠܐ ܡܨܬ ܬܢܝܬ، ܚܘܒ ܠܐܟܐ ܕܘܠܝ ܝܠ̈ܐ ܙܥܘܪ̈ܐ ܐܝܬ، ܘܐܢܐ ܒܥܝܢ ܩܐ ܝܠ̈ܐ ܙܥܘܪ̈ܐ ܗܝܪܢܐ ܗܘܢ، ܓܘ ܚܠܡܬܐ ܕܝܠ̈ܐ ܙܥܘܪ̈ܐ ܥܒܪܢ، ܘܩܐ ܓܢܘܟ ܬܢܝܬ ܐܠܗܐ ܩܪܝܐ ܠܝ ܬܡܐ. ܐܝܢܐ ܐܝܡܢ ܩܕ ܥܒܪܬ ܬܡܐ، ܝܠ̈ܐ ܙܥܘܪ̈ܐ ܫܪܝ ܒܩܒܠܐ، ܝܠ̈ܐ ܙܥܘܪ̈ܐ ܫܪܝ ܛܪܛܘܡܐ، ܘܝܠ̈ܐ ܙܥܘܪ̈ܐ ܢܝܚܐ ܢܝܚܐ ܩܐ ܐܒܗ̈ܐ ܬܢܝ ܐܗܐ ܐܢܫܐ ܥܓܙܢܐ ܝܠܗ، ܐܗܐ ܐܢܫܐ ܗܕܟܐ ܝܠܗ، ܐܗܐ ܐܢܫܐ ܠܐ ܝܠܗ ܡܠܘܦܐ، ܐܗܐ ܐܢܫܐ ܓܫܘܢܐ ܝܠܗ. ܝܥܢܝ، ܗܘ ܡܢܕܝ ܕܐܢܬ ܥܒܕܘ ܝܘܬ ܐܢ ܡܪܐ ܕܐܠܗܐ ܩܪܝܐ ܠܗ ܩܬܘ، ܘܚܠܥܬ ܪܘܚܢܝܬܐ ܐܝܬ ܠܝ، ܚܠܥܬ ܓܘܘܟ ܚܝܠܐ ܐܝܬ، ܛܥܘܢܬܐ ܐܝܬ. ܐܢܐ ܠܐ ܝܘܢ ܒܐܡܪܐ ܗܝ ܛܥܘܢܬܐ ܓܘ ܚܠܐ ܝܠܗ ܒܬ ܦܝܫܐ ܩܢܝܬܐ. ܪܒܐ ܡܢ ܚܠܡܬܐ ܕܝܢ ܒܫܢ̈ܐ ܒܓܪܫܐ ܝܢܐ ܗܠ ܛܥܘܢܬܐ ܡܝܬܝ. ܐܝܢܐ ܓܘܗ ܓܢܒܪܘܬܐ ܘܚܝܠܐ ܐܝܬ. ܒܣ ܒܘܩܪܐ ܐܗܐ ܝܠܗ، ܕܡܓܕ ܗܘ ܡܢܕܝ ܕܐܢܐ ܥܒܕܘܢ ܗܝܪܢܐ ܝܠܗ؟ ܗܝ ܗܝܪܬܐ ܕܐܢܐ ܒܚܫܒܐ ܝܘܢ ܥܒܕܘ ܝܘܢ، ܗܝܪܢܬܐ ܝܠܗ؟ ܚܕ ܛܘܦܣܐ ܐܚܪܢܐ ܬܢܢ. ܚܕ ܦܪܨܘܦܐ ܟܐ ܡܨܐ ܬܢܐ ܐܠܗܐ ܩܪܝܐ ܠܝ ܠܚܠܡܬܐ ܕܡܠܦܢܘܬܐ ܘܡܠܦܢ. ܘܒܛܠܒܬ ܡܢ ܪܥܝܐ ܕܓܢܘܟ، ܒܛܠܒܬ ܡܢ ܗܝ ܫܘܬܦܘܬܐ ܥܕܢܐ ܝܗܒܝ ܠܘܟ ܩܐ ܡܠܦܬܐ ܘܡܠܘܦܬ، ܫܪܘܝܬ. ܐܝܡܢ ܫܪܘܝܬ، ܢܝܚܐ ܢܝܚܐ ܚܕܟܡܐ ܡܢܕܝܢ̈ܐ ܬܢܘܝܬ ܠܐ ܝܢܐ ܒܠܚܡܐ ܡܢ ܗܡܙܡܢ ܕܐܠܗܐ. ܘܪܥܝܐ ܕܥܕܬܐ ܒܐܬܝܐ ܝܠܗ ܡܢܘܟ ܗܡܙܘܡܐ، ܚܕܟܡܐ ܕܘܟܢ̈ܐ ܚܠܝܛܐ ܠܘܟ، ܠܐܟܐ ܚܠܝܛܐ ܠܘܟ، ܬܡܐ ܚܠܝܛܐ ܠܘܟ. ܐܢ ܕܡܓܕ ܪܘܚܐ ܕܐܠܗܐ ܗܘܐ ܩܪܝܘܟ ܘܗܝ ܚܠܥܬ ܗܘܐ ܩܬܘܟ ܝܗܒܐ، ܐܢܬ ܒܬ ܫܠܡܬ ܘܬܘܪܨܐ ܒܬ ܡܝܬ ܥܠ ܕܐܢܝ ܚܠܛ̈ܐ ܕܚܠܝܛܬ. ܘܐܚܪܢܐ ܬܪܝܢܬܐ ܠܐ ܥܒܕܬ ܠܗܘܢ. ܐܝܢܐ ܐܢ ܗܪ ܐܢܝ ܚܠܛ̈ܐ ܡܢܕܪܫ ܬܪܝܢܬܐ ܒܬ ܥܒܕܬ ܠܗܘܢ، ܘܗܠܐ ܢܝܚܐ ܢܝܚܐ ܚܠܛ̈ܐ ܒܘܫ ܓܘܪ̈ܐ ܒܬ ܚܠܛܬ، ܐܗܐ ܚܠܡܬ ܛܥܘܢܬܐ ܠܐ ܡܘܝܐ ܝܠܗ. ܐܗܐ ܗܝܪܬܐ ܕܐܡܪܬ ܐܢܐ ܠܐܟܐ ܐܬܝܢ ܕܗܝܪܢ ܩܐ ܐܚܪ̈ܢܐ ܓܪܘܣܝ، ܟܘ ܗܝܪܬܐ ܠܐ ܗܘܝܐ ܠܘܟ. ܒܣ ܠܐܟܐ ܚܕ ܒܘܩܪܐ ܐܝܬ ܥܠ ܕܗܘ ܡܢܕܝ ܕܐܢܬ ܚܫܒ ܠܘܟ ܚܠܥܬܘܟ ܝܗܘܐ. ܦܣ ܐܢܝ ܒܘܩܪ̈ܐ ܡܢ ܓܢܢ ܓܪܓ ܒܩܪܚ ܠܗܘܢ، ܕܓܘ ܕܗܘ ܫܘܬܦܘܬܐ، ܓܘ ܕܗܝ ܥܕܬܐ، ܓܘ ܕܗܘ ܒܝܬܐ ܪܘܚܢܝܐ ܡܘܕܝ ܣܢܝܩܘܝܬ̈ܐ ܐܝܬ، ܡܘܕܝ ܕܘܟܢ̈ܐ ܕܐܢܐ ܟܐ ܡܨܢ ܡܠܢ ܠܗܘܢ، ܗܝ ܗܝܪܬܐ ܕܐܢܐ ܗܝܪܢ ܕܡܓܕ ܝܠܗ ܗܝܪܢܬܐ ܝܢ ܠܐ. ܘܐܢ ܐܠܗܐ ܩܪܝܐ ܝܠܗ، ܡܢ ܓܢܘܟ ܒܩܪ. ܐܢ ܐܗܐ ܫܒܬܐ ܗܘܝܐ ܫܒܬܐ ܐܚܪܝܬܐ ܕܝܝ، ܐܢ ܐܗܐ ܝܘܡܐ ܗܘܐ ܝܘܡܐ ܐܚܪܝܐ ܕܝܝ، ܗܘ ܡܢܕܝ ܕܐܠܗܐ ܝܗܒܐ ܝܠܗ ܡܦܠܘܚܘܢ ܝܢ ܠܐ. ܒܣ ܓܪܓ ܡܠܝܙܬ، ܓܪܓ ܒܩܝܪܬ ܨܠܬ، ܘܐܠܗܐ ܒܬ ܬܓܒܪ. ܒܗܝܒܝ ܝܘܢ ܐܠܗܐ ܒܪܟ ܩܐ ܟܠ ܚܕ ܡܢܢ، ܬܓܒܪܢ ܩܐ ܦܪܡܝܬܐ ܕܚܠܥܬܐ ܕܝܗܒܢ ܝܠܗ ܡܘܕܝ ܝܠܗ، ܘܩܐ ܡܦܠܚܬܗ ܓܘ ܚܠܡܬܐ ܕܐܠܗܐ. ܨܠܘܝܢ ܫܦܩܬ ܕܐܠܗܐ ܗܘܝܐ ܡܠܝܢܬܐ ܠܟܠ ܚܕ ܡܢܘܟܘܢ ܡܘܚܒ̈ܝ، ܗܠ ܫܒܬܐ ܕܥܬܝܕ، ܐܢ ܪܙܝܐ ܕܐܠܗܐ ܗܘܐ، ܬܦܩܚ ܒܚܕ ܐܚܪܢܐ.